ལྟོས་ཤེས་པ། ཇུ་ལེ། ཐུགས་རྗེ་ཆེ། ཡ་ཇུ་ལེ། ཇུ་ལེ། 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 གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་བ་གུན། གཙོ་གཞུང་ངི་ཨ་ཡུཤ་བློན་པོ་སར་བ་ནནྡ་སོ་ནོ་ཝལ་དང་ཌོག་ཊར་མ་ཧིན་དྲ་བྷའི་ཀ་ལུ་བྷའིས་གླེ་གཟིགས་སྐོར་མཛད་དེ་ས་བུ་ཐང་ཀ་རྒྱལ་ཡོངས་གསོ་བ་རིག་པའི་གཙོ་གནད་སོ་མའི་ཕི་ཡ་མག་རྡོ་བོར་ར་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་གླེ་དང་ཀར་གིལ་རྫོང་གཉིས་ཀོའི་གནས་ས་སོ་སོའི་ཀ་དེ་རིང་ས་འགུལ་ལི་གདོང་ལེན་ཅོ་ཅེས་སི་ཚིར་ཀ་གུན་ནི་སྐོར་ལ་མོག་ཌྲིལ་གྲ་སྒྲིག་ཅོས་ཏེ་ཨིན་ནོག། ལ་དྭགས་མེ་ར་ཐོན་2022འགོ་འཛུགས་ཆ་ཅེས་དང་མཉམ་པོ་གླེ་དང་ནུབ་རའི་བར་ལ་སྐྱེལ་འདྲེན་ནི་ཚིར་ཀའི་ནང་འགྱུར་བ་རིགས་ཁྱོངས་ཏེ་ཡོད་དེ་ནོག། ག་ས་ཏེ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། གཙོ་གཞུང་ངི་ཨ་ཡུཤ་བློན་པོ་སར་བ་ནནྡ་སོ་ནོ་ཝལ་དེ་རིང་གླེ་རྫོང་ངི་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། ཁོང་ངི་ས་བུ་ཐང་ཀ་རྒྱལ་ཡོངས་གསོ་རིག་གཙོ་གནད་སོ་མའི་ཕི་ཡ་མག་རྡོ་བོར་ར་མཛད་དེ་ནོག། ཡང་རྒྱལ་ཡོངས་གསོ་རིག་གཙོ་གནད་གླེ་ཨེཌ་མི་ནིས་ཊྲེ་ཊིབ་བློག་སོ་མའི་འགོ་འཛུགས་རྟེན་འབྲེལ་ལའང་མཛད་དེ་ནོག། འི་དུས་གཙོ་གཞུང་ངི་ཨ་ཡུཤ་བློན་པོ་གཞོན་པ་ཌོག་ཊར་མ་ཧིན་དྲ་བྷའི་ཀ་ལུ་བྷའི་ཡང་བཞུགས་ཏེ་ཡོད་དེ་ནོག། མཛད་སྒོའི་སྐབས་རྒྱལ་ཡོངས་གསོ་རིག་གཙོ་གནད་སི་ངེས་སྟོན་པ་ཌོག་ཊར་པདྨ་འགྱུར་མེད་དང་ཨུ་ཏྲ་ཁཱནྜ་ནང་ཡོད་མཁན་ཨེམ་བྲོ་སི་ཡ་ཕུཌ་ཕཱརམ་ཀམ་པ་ནི་གཉིས་ཀོའི་བར་ལ་གསོ་བ་རིག་པའི་མ་རྩ་དང་འབྲེལ་ཏེ་ཚོང་ལས་སི་སྐབས་ཕིང་ཅེས་སི་སྐོར་ལ་ཆེད་དོན་ཡིག་ཆ་ཞིག་ག་ཕྱག་རྟགས་མཛད་དེ་ནོག། ས་བུ་ཐང་ཀ་ཞལ་འཛོམས་སྐྱོད་དེ་ཡོད་མཁན་གུན་ལ་གསུང་བཤད་སལ་མཛད་དེ་འཇིག་གི་བློན་པོ་སར་བ་ནནྡ་སོ་ནོ་ཝལ་ལིས་ཧི་མ་ལ་ཡ་ལུགས་སྲོལ་ལི་སྨན་རིགས་སི་ཕི་ཡ་གསོ་བ་རིག་པའི་ཡུལ་ལི་ལྡན་ནི་གཙོ་གནད་གླེ་ནང་ཡོད་མཁན་བོ་ཞིབ་དཔྱོད་དང་སྨན་དང་འབྲེལ་ཏེ་ལ་རྩེ་སྲུལ་ཅེས་སི་གཙོ་གནད་གཙོའི་ཚུལ་ལ་ཡར་སྐྱེད་བཏང་ཅེས་ཨིན་མོལ་ཏོག། Honorable Prime Minister has as a clear direction to us, to the Ministry of Ayush, that this practice, traditional practice of Sowa Rigpa should be promoted to the greatest extent, so that, like, in the near future, for the prevention of disease and preservation of human health, can be kind of well, like, you know, protected out of the, like, traditional practice of Sowa Rigpa, and whatever medicine will be produced out of this system, this will definitely help the human health to be preserved and also to be promoted in the near future. སྟིང་ནེ་ཨ་ཡུཤ་བློན་པོ་དང་བློན་པོ་གཞོན་པའི་NISR་གླེ་གཙོ་གནད་སི་ཀ་ཨེཌ་མི་ནིས་ཊྲེ་ཊིབ་བློག་སོ་མ་གྲུབ་སྟེ་ཡོད་མཁན་ནི་འགོ་འཛུགས་རྟེན་འབྲེལ་མཛད་དེ་གསོ་བ་རིག་པའི་སློབ་སྦྱོང་མཛད་དེ་ཡོད་མཁན་སློབ་ཕྲུག་གུན་དང་མཉམ་པོ་ཞལ་ཏ་སལ་ལ་མཛད་དེ་ནོག། ये हो गया। कथक का है। Thank you. जा, एक क्लास हो। ये एडमिन ब्लॉक है सर। तो पहले जब अभी हमने इसी में चलाया है। ये क्या क्लासरूम? हाँ सर, इसमें सेकंड बैच आएगा, फर्स्ट बैच उस साइड में है सर। ये सेकंड बैच के लिए तैयार किया है, अभी उसका भी मिस हो गया। 5, 6, 7, 8, 9, 10, 11। कितना साल पढ़ना पड़ेगा? Sir, it's 4 and half years for degree. And 1 year internship. OPD, आप ओपीडी संभालते हैं? Yes, sir. कितना होता है डेली, कितना आदमी आता है? Daily 30, 40, 50, 60. अच्छा, पुरुष आता है ना महिला ज्यादा? Both, yes. Both. Yes, ma'am. སྤྱིས་ཕན་བདེ་སྐོར་རི་གྲོང་སྤྱི་པདྨ་ཨང་མེ་གླེ་ནང་གསར་སྤེལ་ཚོགས་པ་ཞིག་བོ་ད་མཛད་དེ་སེབ་ཊེམ་བར་རི་ཟླ་གང་པོ་པོ་ཤན་མ་ཞུས་ཏེ་ཡུལ་གང་པོའི་ནང་སྟོབས་ཟ་སེ་ཟླ་རྩིན་ཅིག་ཡོད་མཁན་དང་ལ་དྭགས་སི་ནང་སྒྲིག་རིམ་གྲ་སྒྲིག་ཅོན་ཡོད་མཁན་ནི་སྐོར་ལ་བཤད་ད་མཛད། में हम लोगों ने देखा, जो ऑब्जर्व किया है पिछले कुछ सालों में, कि बच्चे देखने में हेल्दी लगते हैं, बट एनीमिक हैं। हमारे कुछ बच्चे एनीमिक हैं। सो इस पे हम लोगों का फोकस रहता है कि पेरेंट्स को अवेयर कराएं कि कौन सा खाना, किस टाइप का न्यूट्रिशन ज़रूरी है, ताकि एनीमिया से फाइट करें। NFHS 5 डेटा के हिसाब से 92% एनीमिया केसेस है लद्दाख में, which we had strong objection to कि ये करेक्ट नहीं हो सकता। इसीलिए पिछले 2-3 महीनों से हम लोगों ने सर्वे कराया है। लेह में एक्सटेंसिवली आउट ऑफ 6900 बच्चे जो आंगनवाड़ी सेंटर में एनरोल्ड हैं, उनमें से हम 3300 बच्चों का एनीमिया टेस्ट कर चुके हैं अभी तक, जिसमें हम लोगों का एनीमिया के रेट्स 12.8% आए हैं, which includes mild anemia and severe anemia both मिला के। सो 12% से ज़्यादा, 13% से ज़्यादा हम लोग का एनीमिया केसेस लेह में नहीं है। करगिल में इस पोषण माह के दौरान हम लोग एनीमिया टेस्टिंग कराएंगे बच्चों का, टू नो कि हमारे यहाँ पे एनीमिया के केसेस हैं कि नहीं। पोषण में एक बहुत ज़्यादा इंपॉर्टेंट रोल रहता है हमारे आंगनवाड़ी वर्कर्स का। अभी हम लोग के अप्रॉक्सीमेटली 1100 प्लस आंगनवाड़ी वर्कर्स हैं लद्दाख और लेह और करगिल में मिलाकर। इनका ट्रेनिंग कई सालों से नहीं हो पाया, क्योंकि आपको पता है बाइफर्केशन के बाद हम लोगों के पास एक ट्रेनिंग इंस्टीट्यूट नहीं है फॉर आंगनवाड़ी वर्कर्स। सो इसीलिए we have taken it up with the ministry since March. और अभी मिनिस्ट्री ने हमें कैलेंडर भेजा है, they have agreed to train Anganwadi workers of Ladakh. So mid October से लेकर मिड दिसंबर तक अराउंड 300 आंगनवाड़ी वर्कर्स ट्रेन होंगी इस साल। Minister of State Doctor Munja Para, he is here, he is also Minister of State for AYUSH. तो वो यहाँ पर 10th को पांगोंग के पास जो विलेजेस है मन और बेराक में, वहाँ पर he will participate in a function which is basically on पोषण माह। तो वहाँ पे वो फाइव आंगनवाड़ी सेंटर्स में हम लोग उनको डेमोन्स्ट्रेट करें कि पोषण माह में क्या क्या एक्टिविटीज़ होती हैं। सो 10th ལ་དྭགས་གཞུང་མངའ་སྡེའི་རྫོང་གཉིས་ཀོའི་ནང་དེ་རིང་ས་འགུལ་ལི་གནས་སྐབས་ངན་པ་ཞིག་བིང་ན་དེ་བོའི་གདོང་ལེན་ཅོ་ཅེས་དང་འབྲེལ་ཏེ་མོག་ཌྲིལ་གྲ་སྒྲིག་ཅོ་མཛད་དེ་ཨིན་ནོག། འི་དུས་གླེ་རྫོང་ངི་གནས་ས་སོ་སོའི་ཀ་District Disaster Management Authority ཕྱོགས་ནེ་མོག་ཌྲིལ་ལི་གྲ་སྒྲིག་མཛད་དེ་ཨིན་ནོག། ऑलरेडी कोलैप्स हो चुका है। इसमें कुछ पेशेंट हैं, कुछ मेडिकल स्टाफ हैं और जितने भी पीपल्स हैं अंदर दबे हुए हैं। वो वहाँ से उनको हम इवैक्यूएट कर रहे हैं। और आपका जो मेडिकल स्टाफ है, जो वहाँ से पेशेंट आ रहे हैं, उनको हम तुरंत ट्रीटमेंट दे करके यहाँ पर हमारे पास ओटी भी है। ཨིན་ན་ཙོགས་ལ་District Disaster Management Authority ཀར་གིལ་ལི་ཕྱོགས་ནེ་ས་རུད་དང་ས་འགུལ་ཙོགས་སི་གནས་སྐབས་ངན་པ་གུན་ནི་གདོང་ལེན་ཅོ་ཅེས་སི་སྐོར་ལ་13 Battalion National Disaster Response Force དང་ཟུང་འབྲེལ་ལ་མོག་ཌྲིལ་ལི་གྲ་སྒྲིག་ཅོས་ཏེ་ཨིན་ནོག། འི་ལས་འགུལ་ལི་ནང་ང་ཁམས་བདེ་ལས་ཁུངས་འཐུང་ཆུ་མེ་ཀ་ནི་ཀལ་ཌི་བི་ཇན་ལ་དྭགས་པུ་ལིས་དང་གཞན་ཡང་ལས་ཁུངས་གུན་ནི་ཁག་ལེན་ན་མཛད་དེ་ཨིན་ནོག། टीम अंदर आता ही होगा अभी। प्लीज आप लोग पैनिक मत हो जाइए। ནུབ་ར་སུ་མུ་རི་ནང་ནུབ་ར་ཧེལཐ་ཀེར་ཨེ་སོ་སི་ཨེ་ཤན་ནི་རྒྱ་གར་རི་ས་གནས་སི་སྤྱི་འཐུས་རིག་འཛིན་ལྷུན་གྲུབ་བི་རོགས་དང་མཉམ་པོ་ཨེ་ཀོརཌ་སུ་པར་སྤེ་ཤལ་ལི་ཊི་ཧོས་པི་ཊལ་ལི་ཕྱོགས་ནེ་ཁམས་བདེ་ཀེམ་ཞིག་གི་གྲ་སྒྲིག་ཅོས་ཏེ་ནོག། འི་ཏུས་ས་གནས་སི་སྤྱི་འཐུས་སི་ཡུལ་ལྗོངས་སི་མི་མང་གུན་ནི་ཕི་ཡ་ཁམས་བདེ་ཀེམ་གྲ་སྒྲིག་ཅོ་ཅེས་སི་ནང་རོགས་མཛད་ཅེས་པོ་སྡེ་དཔོན་གཞོན་པ་རྫོང་དཔོན་རྫོང་དཔོན་གཞོན་པ་རྫོང་ངི་ཁམས་བདེ་དཔོན་པོ་ཆེན་མོ་བདེ་སྐྱིད་དི་བི་ཨེམ་ཨོ་ཐེ་ཏེ་འབྲེལ་ཡོད་ཁམས་བདེ་ལས་བྱེད་པ་ཚང་མ་ལ་ཐུགས་རྗེ་ཆེ་ཞུ་ཡ་མཛད་དེ་ནོག། ཁམས་བདེ་ཀེམ་པའི་རིང་ལ་ཌོག་ཊར་བི་ཇུ་སི་བམ་པི་ལའི་ཡུ་བ་རཱཇ་ཀུ་མར་ཌོག་ཊར་ཇི་ཏེན་དར་ཀུ་མར་དང་ཌོག་ཊར་དི་བི་ཡ་ཀུ་མར་གུན་ནི་སེབ་ཊེམ་བར་རི་ཚེས་5་ནེ་7་ཚུགས་པ་མི་མང་གུན་ནི་ཕི་ཡ་ཁམས་བདེ་ཞབས་ཏོག་ཕུལ་ལ་མཛད་ཅེས་པ་ཐུགས་རྗེ་ཆེ་ཞུ་ཡ་མཛད་དེ་ནོག། འི་ཏུས་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་ནུབ་ར་ཧེལཐ་ཀེར་ཝོ་ལན་ཊི་ཡར་གུན་ལ་སྤྱི་ཚོགས་སི་ཕི་ཡ་འི་ཙོགས་སི་ཞབས་ཏོག་སལ་ཅེས་པ་བསྟོད་ད་མཛད་དེ་ནོག། ནུབ་རའི་བདེ་སྐྱིད་དི་ཁྲོམ་མི་ནང་ཏེ་སིལ་དར་བཀྲ་ཤིས་འབྱོར་རྒྱས་དབུ་མཛད་དེ་མར་ཀེཊ་ཅེ་ཀིང་སི་ཀོ་ཌ་སི་ཚོང་ཁང་གུན་ནི་ནང་བཟའ་བཏུང་ངི་ཅ་ལག་རྙིང་པ་དང་ཅི་ཀན་རུལ་པ་བཙོང་ཡིན་ཡོད་མི་ཡོད་དེ་སྐོར་ལ་ཧུན་མེད་ལ་གཟིགས་རྟོག་ལེན་ན་མཛད་དེ་ནོག། འི་ཏུས་ཅ་ལག་རུལ་པ་གུན་འདོད་མེད་ཅོ་དགོས་མོལ་ཏེ་བཀའ་སྤེལ་ལ་མཛད་དེ་ཅིག་འི་བོའི་རྒྱབ་འགལ་ཅོ་ཁན་ཚོང་པ་གུན་ནི་ཀ་ཁྲིམས་ནང་བཞིན་ལ་སིར་སྲུལ་ཅེས་སི་སྤང་པོ་ད་མཛད་དེ་ནོག། ལེ་ཌའི་ཌེ་གཙོ་གནས་སི་ཀ་ཨིན་ནལ་དེ་ཚེས་13ཚུགས་པ་ཞག་མ་ལྔའི་Health and Wellness སྒྲིག་རིམ་ཞིག་འགོ་འཛུགས་སོང་སྟེ་ཡོད་ནོག། གཙོ་གཞུང་ངི་ཨ་ཡུཤ་མཱན་བྷ་རད་འཆར་གཞིའི་ནང་ལོགས་ཀ་ཁམས་བདེ་ལས་ཁུངས་སི་ཕྱོགས་ནེ་ལེ་ཌའི་ཏང་ཡོན་ཏན་ལས་ཁུངས་ཀུན་དང་ཟུང་འབྲེལ་ལ་འི་སྒྲིག་རིམ་པོ་གྲ་སྒྲིག་ཅོ་མཛད་དེ་ནོག། འི་དུས་Health and Wellness School Ambassador་50ཙམ་མིས་སྒྲིག་རིམ་མི་ནང་ཁག་ལེན་ན་མཛད་དེ་ནོག། ཁ་རུའི་ནང་Community Mobilization དང་School Development and Management Committee འཐུས་མི་ཀུན་ལ་ཞག་གཅིག་གི་སྦྱོང་བརྡར་ཞིག་གི་སྒྲིག་རིམ་ཡོན་ཏན་ནི་དཔོན་པོ་གཞོན་པའི་ཕྱོགས་ནེ་ཁ་རུའི་ནང་འི་དུས་ས་གནས་སི་སྤྱི་འཐུས་བསོད་ནམས་ཐར་རྡོ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། ཡང་སྒྲིག་རིམ་མི་ནང་རྒྱ་རུམ་རྩེ་ས་སོ་མ་མི་རུ་དང་ཨུབ་ཤི་ནེ་མི་མང་ཀུན་དང་སློབ་གྲྭ་ཁང་སོ་སོའི་ཁག་ལེན་ན་མཛད་དེ་ནོག། འི་དུས་གཞུང་ངི་འཆར་གཞི་ཀུན་ནི་སྐོར་ལ་ཧ་གོ་སྤེལ་ཅེས་ལ་སྒྲིག་རིམ་གྲ་སྒྲིག་མཛད་དེ་ཡོད་དེ་ནོག། ཡང་Residential Hostel དང་སློབ་གྲྭ་ཁང་སྲུལ་ཅེས་དང་འབྲེལ་ཏེ་དོན་ཚན་ཀུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན་ནིས་ལ་དྭགས་གཞུང་མངའ་སྡེའི་སློབ་གྲྭའི་ཡོན་ཏན་ལས་ཁུངས་སི་པྲིན་སི་པལ་སེཀ་རེ་ཊ་རི་སན་ཇིབ་ཁིར་ཝ་ལའི་མཚན་ནི་ཀ་ཕྱག་བྲིས་ཤིག་ཕུལ་ཏེ་ཆུ་ཤུལ་ས་གནས་སི་སློབ་གྲྭ་ཁང་ཀུན་ནི་ནང་ལྡན་ནེ་བཟོ་ཐེ་སྟེ་གཞན་ཡང་དགོས་འདོམས་ཡོད་མཁན་ཀུན་ནི་སྐོར་ལ་ཤད་ད་མཛད་དེ་ནོག། ཁོང་ངི་ས་ཏོའི་འཛིན་གྲྭ་10པའི་རེ་སི་ཌེན་ཤལ་སློབ་གྲྭའི་ནང་ལྡན་ནེ་བཟོ་གསར་བཞེངས་ལས་བྱེད་པ་ཀུན་ནི་ཕི་ཡ་ཀོ་ཊར་འཛིན་ཁང་དྲོན་མོ་ཅོ་ཅེས་དང་རྩེད་ཐང་ལྗོགས་བདེ་མོ་ཅོ་ཅེས་སི་སྐོར། བུ་གའི་འཛིན་གྲྭ་ལྔ་པའི་སློབ་གྲྭའི་ནང་འཛིན་ཁང་ཐེ་བ་ཨེག་ཊི་བི་ཊི་རུམ་དང་སློབ་གྲྭ་ཁང་ངི་གྱང་སྐོར་བཏང་ཅེས་དང་སློབ་གྲྭ་བདེ་སྤྱོད་ཙོགས་དགོས་འདོམས་ཡོད་མཁན་ཆིབས་རའི་འཛིན་གྲྭ་ལྔ་པའི་སློབ་གྲྭ་ཁང་ངི་ནང་དགོས་འདོམས་ནང་བཞིན་ལྡན་ནེ་བཟོ་གྲུབ་བཅུག་དགོས་ཤེས། དེ་ན་ཙོགས་ལ་ཏེ་ལིང་ཆུ་ཤུལ་ལི་འཛིན་གྲྭ་བརྒྱད་པའི་སློབ་གྲྭ་ཁང་ཀི་ར་པུ་ལུ། ཚེ་ལོ་ལུ་ཀུང་མན་དང་བར་མའི་འཛིན་གྲྭ་ལྔ་པའི་སློབ་གྲྭ་ཁང་དང་འབྲེལ་ཡོད་འདོད་དོན་སྣ་ཚོགས་ཤིག་ཅོ་མཛད་དེ་ནོག། ཀ་ས་ཏེ་བར་ལ་མཚམས་ཆུང་ཅིག། ཌོག་ཊར་ཨ་ཤ་མ་ཐུ་ཧོ་མོ་པེ་ཐིག་ཕི་ཟི་ཤན་ནི་ཀ་ཧེ་པ་ཊའི་ཊིས་མཁལ་མ་མཆིན་པ་སི་ཊོན་དག་དང་། ཚིགས་སི་ཟུ་མོ་སྐེད་པའི་ཟུ་མོ་མའི་གྲེན་ཐའི་རོའིཌ་ཨ་སི་ཐ་མ་དང་། གཞན་ཡང་ཟུ་མོ་སྣ་ཚོགས་ཤིག་གི་དཀའ་ལས་ཀུན་སེལ་ཅེས་ལ་ལྕོག་ལམ་ས་རི་ཟ་ནག་གི་མ་ནེ་གཡོན་ཕྱོགས་ལ་གྲྭ་ཤག་པའི་ཀོམ་པླེགས་སི་ནང་ང་ཌོག་ཊར་ཨ་ཤ་མ་ཐུ་དང་ཁོང་ངི་ཀླི་ནིག་ཀ་འབྲེལ་མཛད། ཌོག་ཊར་ཨ་ཤ་མ་ཐུ་ད་ཞག་ཁ་ཅིག་མ་ནེ་ལེ་ཡ་བཞུགས་ཤེས་མན་ཅོ་དུག། དེ་ཕི་ཡ་སྨན་བཅོས་མཛད་ཅེས་ཅན་དང་སྨན་ལེན་མཁན་ཀུན་ཌོག་ཊར་ཨ་ཤ་མ་ཐུ་དང་མཉམ་པོ་ཐུག་ག་མཛད་ཞུ་དུག། ཉེ་རང་ཆ་ཚང་ཁམས་བཟང་བཞུགས་སྙིང་རག་ག་ཡ་ཙ་པིག་ཉུང་ངུན། ཆ་ཚང་། དེ་ནེ་ཚོང་ཉོ་བ་ཞིག་དང་ཆ་ཚང་གཟིགས་སང་པླས་ཨེཕ་ཨེར་ཏགས། པླས་ཨེཕ། ཞག་སྟོང་ངི་དོན་ཐང་ངི་ནང་ང་སྟོབས་ཟས་ཁག་ཅན་རིགས་མ་འདྲེས་ས་ལུས་ས་ནོག། ཀ་བོའི་ཁྱད་ང་ཏང་ངི་གཟུགས་པོ་སེམས་ཡང་ཏེ་བོའི་བཞག་སྟེ་ཡོན་ཏན་ཚེ་ཕེད་ཡར་རྒྱས་ཅི་ཚང་མའི་ཀ་ཁྱད་ལེབ་བ་ནོག། ཉེ་རང་ངང་། ཨི་ཙམ་མང་པོ་ཟད། ཏེ་ནང་ཉུང་ངུན། ཆ་ཚང་དོན་ཐང་ངི་ཏེ་ཕི་ཡ་པག་ཕེ་འབྲས་ཚ་མར་ནག་དང་འོ་མ་ཉོ་དུས་ཅ་ལག་ཀུན་ནི་ཀ་པླས་ཨེཕ་ནང་རྟགས་སྤོ་ར་མཛད། ཨི་ནང་ང་བའི་ཊ་མིན་དང་ཨའི་རན་ཙོགས་ཀུན་དགོས་འདོམས་ནང་བཞིན་ཚད་ཉུང་ངུ་ནི་ནང་ང་བཏང་སྟེ་ཡོང་ང་ནོག། ཏེ་ཕི་ཡ་ལྟ་ཅེས་བཀོལ་ཚུལ་དང་བྲོ་བའི་ནང་ང་ཅང་ཁྱད་ཡོང་ང་མ་ནོག། ཁྱད་མེད་ན་ཏེ་ནེ་ཅི་ཕི་ཡ་ལྟ་ནོག། ན་ཅིག་གི་ཀ་ཁྱད་ཆེན་མོ་ལེབ་བ་ནོག། ཁམས་བདེ་ཀ། Better nutrition for a better life. གྲོང་སྤྱི་པདྨ་ཨང་མེ་ཨིན་ནལ་དེ་ཚེས་12ནེ་16ཚུགས་པ་ལ་དྭགས་དབུས་གཞུང་མངའ་སྡེ་གསར་སྤེལ་ལས་ཁུངས་སི་ཕྱོགས་ནེ་ལེ་རྫོང་ན་སི་ཀྲིབ་རའི་ཊར་ཀུན་ལ་ཞག་མ་ལྔའི་སྦྱོང་བརྡར་བཏང་ཅེས་ཨིན་ཁན་ནི་སྐོར་ལ་ཤད་ད་མཛད། रिक्वायरमेंट था कि workshop should not go beyond 20 film makers. So हम लोगों ने आफ्टर असेसिंग उनका इंटरेस्ट और एक्सपीरियंस करके we have taken about 20 film makers. Next year अगर रिक्वायरमेंट है, we can again, you know, have a similar workshop done again after finding कि इस वर्कशॉप में हमारे लोगों को कितना बेनिफिट हुआ है। ལ་དྭགས་གཞུང་མངའ་སྡེའི་ནང་གཞུང་སྲུལ་པ་དང་ལ་དྭགས་རང་སྐྱོང་ཚོགས་པ་གཉིས་ཀོའི་ལ་དྭགས་པོ་བཅོས་མ་ལུད་མ་བཀོལ་ལ་ཞིང་བད་ཅོ་ཁན་དང་མ་ཤུམ་བད་གེ་དེ་ཐོག་ག་དམིགས་བསལ་ལས་ནང་རྟགས་བོར་ཅེས་སྟན་ཇི་ཅན་ནི་ཡར་རྒྱས་སི་ཐོག་ག་ལར་སི་སྲུལ་ཨིན་ཅིག་ནང་ཨིན་ནོག། དེ་རིང་ཤར་གོ་ལའི་སྤྱི་འཐུས་མ་མ་ད་ལི་ཅན་དན་ནིས་ས་གནས་སི་ཞིང་བད་དེ་ཐོག་ག་ཕྱག་ལས་མཛད་ཁན་མཛད་དེན་ཡོད་ཁན་རང་རོགས་ཚོགས་པ་འཐུས་མི་17ཅན་ནི་བེཆ་ཅིག་ཤེས་རྒྱ་སྤེལ་ཅེས་སི་ལྟ་སྐོར་ལ་ཝ་ཌོ་ར་སོ་པོར་ཨེག་རི་ཀལ་ཅར་ཡུ་ནི་ཝར་སི་ཊི་ཡ་ཕྱག་དར་སྟན་ཏེ་ལམ་བཅུག་ག་མཛད་དེ་ཨིན་ནོག། ལ་དྭགས་གཞུང་མངའ་སྡེའི་བཟོ་ཤེས་རིག་དང་སྐད་ཡིག་སློབ་སྡེ་ཕྱོགས་ནེ་དེ་རིང་ནེ་འགོ་འཛུགས་མཛད་དེ་ཨིན་ནལ་དེ་ཚེས་14ཚུགས་པ་ལ་དྭགས་ཡོངས་སི་དགོན་པ་ཚོགས་འདུ་དང་ཟུང་འབྲེལ་ལ་ལྕོག་ལམ་ས་རའི་དྷརྨ་སེན་ཊར་རི་ཀ་ རྡུལ་ཚོན་ནི་དཀྱིལ་འཁོར་བཞེངས་ཅེས་སི་སྐོར་ལ་བདུན་ཕྲག་གཅིག་གི་ལས་གཞི་ཞིག་གི་གྲ་སྒྲིག་མཛད་དེ་ཡོད་དེ་ནོག། དེ་རིང་སྐྱབས་རྗེ་ཁམས་བྲག་རིན་པོ་ཆེ་མཆོག་གི་དབུ་བཞུགས་སི་ནང་འགོ་འཛུགས་རྟེན་འབྲེལ་ལི་མཛད་སྒོ་མཛད་དེ་ནོག། ཨི་དུས་སྐྱབས་རྗེ་ཁམས་བྲག་རིན་པོ་ཆེ་གཙོས་པའི་ལ་དྭགས་ནང་པའི་ཚོགས་འདུའི་ཁྲི་པ་གཞོན་པ་ཚེ་རིང་རྡོ་རྗེ་ལགས་རུག་ལ་དྭགས་ཡོངས་སི་དགོན་པ་ཚོགས་འདུའི་ཁྲི་པ་རྒན་བསྟན་འཛིན་དབང་གྲགས། ལ་དྭགས་རང་སྐྱོང་ཚོགས་པའི་ནང་དགེ་འདུན་དང་བཙུན་མ་ཀུན་ནི་སྤྱི་འཐུས་རྒན་དཀོན་མཆོག་ཚེ་འཕེལ་དང་ཤེས་རིག་སློབ་སྡེའི་དཔོན་པོ་ཚེ་དབང་དཔལ་འབྱོར་ཀུན་ནི་གསུང་བཤད་སལ་ལེན་ཅིག། ལ་དྭགས་སི་ནང་ཆོས་བརྒྱུད་རིས་མེད་དེ་དགེ་འདུན་ཀུན་ནི་ཕིའ་ན་ས་གཅིག་གི་ཀ་དཀྱིལ་འཁོར་བཞེངས་ཅེས་སི་སྦྱོང་བརྡར་བརྡ་ལན་གོ་མ་ཞིག་རང་གྲ་སྒྲིག་མཛད་དེན་ཅིག་ཨིན་ཁན་པའི་ཀ་ཐད་པོ་སྔོན་བཅུག་ག་མཛད་དེ་ཨིན་ནོག། ཨིན་ནའོ་དང་མཉམ་པོ་དེ་རིང་ངི་གནས་ཚུལ་དོན་ང་དགོངས་པ་སལ་ལ་མཛད། ཇུ་ལེ། यही है। अभी तो बजट टाइट है दुबे जी, मैं कोई दूसरा सीमेंट आपको सोचकर बताता हूँ। राजीव, कोई दूसरा